ກ່ອນກໍເຮັດໄປກ່ອນ ຖ້າບ່າວຕຽງເພິ່ນມາ. ຫຼັງຄານີ້ໝົດງົບແລ້ວບໍ່? ເບິດແລ້ວ ມັນຕັດຫຼັງຄາແລ້ວ ມັນກໍມຸງກໍມຸງບໍ່ໄດ້ ເພາະວ່າມັນບໍ່ມີຕະຂໍ. ຕະຂໍກໍກະເບື້ອງບໍ່ມີເນາະພີ່ນ້ອງເນາະ. ກັບ ກັບປັນລົມ ຕະປູ ຜ້າ ຕອກຂໍ. ໂດຍ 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 ຕະປູຫ້າ ຂໍເກາະ ປັນລົມບໍ່ມີເນາະ. ບໍ່ມີ. ກະເບື້ອງນີ້ອາດຈະພໍບໍ່ເຈົ້າວ່າ? ບໍ່ພໍ ບໍ່ພໍ ບໍ່ພໍບໍ່? ໄລ່ວ່າ ເນາະ ພີ່ນ້ອງເນາະ ເປີດພາບມາຊ່ວງເຊົ້າເນາະ ພີ່ນ້ອງເນາະ ມາພົບມາພໍ້ກັບບ່າວນິວອີກແລ້ວ ພີ່ນ້ອງເນາະ. ຍິນດີຕ້ອນຮັບພີ່ນ້ອງເນາະ ເບິດທຸກຜູ້ຄົນເນາະ ທີ່ເຂົ້າມາຮັບຊົມ ພີ່ນ້ອງເນາະ. ຍິນດີຕ້ອນຮັບເບິດທຸກຜູ້ທຸກຄົນ ພີ່ນ້ອງເນາະ. ມື້ນີ້ກໍມາພໍ້ມາພົບກັບບ່າວນິວ ຢູ່ທີ່ເຮືອນລຸງອາດອີກແລ້ວເນາະ ພີ່ນ້ອງເນາະ. ບໍ່ໄດ້ໄປທາງໃດເນາະ ພີ່ນ້ອງເນາະ. ມື້ວານນີ້ກໍບໍ່ໄດ້ໂພສຄລິບຈັກຄລິບ ພີ່ນ້ອງເອີຍເນາະ. ເຈັບກະເພາະ ພີ່ນ້ອງເອີຍ ບ່າວນິວນີ້ເຈັບກະເພາະ ມື້ວານນີ້ເຈັບທ້ອງ ບໍ່ໄດ້ໄປທາງໃດເລີຍ ພີ່ນ້ອງເອີຍເນາະ. ໄປທາງໃດກໍບໍ່ ເຈັບແຮງ ພີ່ນ້ອງເອີຍເນາະ. ມື້ນີ້ບ່າວນິວກໍນີ້ແຫຼະ ມາອັບເດດບ້ານເຮືອນລຸງອາດແລ້ວ ພີ່ນ້ອງເນາະ. ໄປຮອດຂັ້ນໃດແລ້ວແລ້ວ ພີ່ນ້ອງເນາະ. ທີ່ບ່າວນິວແນມໄປນີ້ກໍຂຶ້ນໂຄງລຽບຮ້ອຍ ພີ່ນ້ອງເອີຍເນາະ. ໂຄງຫຼັງຄາລຽບຮ້ອຍ ພີ່ນ້ອງເອີຍເນາະ. ກໍທັກທາຍສະບາຍດີພໍ່ແມ່ພີ່ນ້ອງເດີເນາະ ໝົດທຸກຜູ້ທຸກຄົນເນາະ FC ໝົດທຸກບ່ອນທຸກບ່ອນ ພີ່ນ້ອງເອີຍເນາະ. ເຂົ້າມາຮັບຊົມຄລິບບ່າວນິວ ບ່າວນິວກໍຍິນດີເດີ ໝົດທຸກຜູ້ທຸກຄົນເນາະ ພີ່ນ້ອງເນາະ. ຫຼືວ່າຢູ່ຕ່າງປະເທດເນາະ ພີ່ນ້ອງເນາະ ຫຼືວ່ານອກປະເທດເນາະ ພີ່ນ້ອງເນາະ ຫຼືວ່າໃນປະເທດ ຍິນດີຕ້ອນຮັບໝົດທຸກຜູ້ທຸກຄົນເດີ ພີ່ນ້ອງເດີ. ບ່າວນິວເວົ້າກໍບໍ່ຢາກຖືກປານໃດເນາະ ພີ່ນ້ອງເນາະ ຂໍໂທດຂໍອະໄພນຳ ພີ່ນ້ອງເອີຍເນາະ. ໂຕ ພີ່ນ້ອງເອີຍເນາະ ເປັນໄງ ຊິໄດ້ມຸງຫຼັງຄາເລີຍບໍ່ ຫຼືແນວໃດເນາະ ພີ່ນ້ອງເນາະ. ມາມື້ນີ້ກໍຊ່ວງເຊົ້າໆ ພີ່ນ້ອງເອີຍ ຍັງບໍ່ມີແດດຊະເນາະ. ໄປຖາມໄປໂອ້ໄປລົມນຳກັນເນາະ ພີ່ນ້ອງເນາະ. ແລະ ລຸງອາດເພິ່ນກະຊ່ອຍວຽກເພີ່ມ ພີ່ນ້ອງ ຂົນບລັອກ ພີ່ນ້ອງເນາະ. ໜ້າຈະກໍ່ຫ້ອງນ້ຳ ພີ່ນ້ອງເອີຍ ໜ້າຈະກໍ່ຫ້ອງນ້ຳ ໂຄງຫຼັງຄາກຳລັງຊິແລ້ວ ພີ່ນ້ອງເອີຍ ເລື່ອຍອອກໜ້ອຍໜຶ່ງກໍແລ້ວແລ້ວເນາະ. ໂຄງມັນເດ້ ພີ່ນ້ອງເອີຍ ໂຄງມັນ ຫຼັງຄານີ້ ຫຼືວ່າກະເບື້ອງຍັງບໍ່ໄດ້ເອົາຂຶ້ນ ພີ່ນ້ອງເນາະ. ຕາມບ່າວນິວແນມເບິ່ງຄ່າວໆເດີ ພີ່ນ້ອງເອີຍເນາະ. ດຽວໄປຖາມໄປນຳກັນ ພີ່ນ້ອງເອີຍ ເປັນແນວໃດເນາະ ພີ່ນ້ອງເນາະ. ໂຕ ໄປ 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 ພີ່ນ້ອງເອີຍເນາະ. ຂີ່ລົດຈັກມາ ພີ່ນ້ອງເອີຍ ມື້ນີ້ຄົນຫາຂີ້ຕົມຫຼາຍ ພີ່ນ້ອງເອີຍເນາະ. ໂຕ ນ້ອງໃບເຕີຍ ອາສຍາມ ມາຄູ່ມື້ເນາະ. ສະບາຍດີເດີ. ໂຫ ເບີກຂອງໃໝ່ບໍ່ຊ່າງ? ໂດຍ ໂດຍ. ສະບາຍດີເດີ. ໂຫ ຊ່າງເບີກຂອງໃໝ່ ພີ່ນ້ອງເອີຍເນາະ. ໃສ່ເບິ່ງດູ ອ້າຍເບິ່ງແດ່ເນາະ. ໃສ່ ເອົາແບັດເຕີຣີມາສຽບເບິ່ງດູຫາ ຄັກບໍ່? ໂອ້ ຄັກເລີຍເນາະ ໜັກກຶກໆ. ຍັງບໍ່ເຄີຍໃຊ້ບໍ່ນີ້ຫາ? ຍັງບໍ່ເຄີຍລອງເລີຍ. ຍັງ. ໂອ້ຍ ມາ ບັດນີ້ເປີດຊິງແກະອອກມາ. ແກະເປັນບໍ່? ສົບໃສ່ ສົບໃສ່ໂລດນີ້. ມັບຕົງແຮງ. ໂອ້ ພີ່ນ້ອງ ຄັກໄດ໋ຂອງຊ່າງເພິ່ນ ພີ່ນ້ອງເອີຍເນາະ. ໜັກຄັກເນາະ. ໂຕ ຂອງແທ້ ພີ່ນ້ອງເອີຍ. ຍີ່ຫໍ້ຫຍັງອັນນີ້ຫາ? ຈັ່ງວ່ານີ້ ອ່ານອອກ. ວັນນີ້ກໍອ່ານບໍ່ເປັນຄືກັນເນາະ ພີ່ນ້ອງເນາະ. ໂອ້ ຄັກໆ. ມີໂໝດກະແທກນຳບໍ່ນີ້? ມີກະແທກ ແຕ່ວ່າບໍ່ໄດ້. ບໍ່ໄດ້ ໃຊ້ບໍ່ໄດ້ຊ້ຳ. ເຈົ້າເສົານີ້ບໍ່ໄດ້. ຜະໜັງທຳມະດາແບບເຮົາກໍ່ສ້າງ. ໂດຍ ໂດຍ ໂດຍ. ອ່ະ ເອົາມ້ຽນ ຖອດມ້ຽນເນາະ. ໄປ ມາໂອ້ມາລົມນຳ. ສະບາຍດີເດີແມ່ບົວຄຳເດີ. ເຮັດພິສັງຢູ່ທາງເທິງຜູ້ດຽວ? ໂດຍ. ກຳລັງວ່າຊິໄປຫາຫ້ອງນ້ຳຫ້ອງໃນນີ້ແຫຼະ. ໂອ້ຍ ໃກ້ແລ້ວເດີ ໄມ້ເດີ. ຫ້ອງນ້ຳໃສ? ຫ້ອງນ້ຳສາທາລະນະ ຫ້ອງນ້ຳຂຽວພຸ້ນ. ອັນແລ້ວບັກຈີເພິ່ນເອົາສຽມໄປແລ້ວບັດນີ້. ຄັນວ່າໄປຂີ້ກອງໄວ້ ຂໍອະນຸຍາດນະພີ່ນ້ອງເອີຍ ຫຼົງພີ່ນ້ອງເອີຍເນາະ. ຖ້າວ່າໄປຖ່າຍກອງໄວ້ກັນເນາະ ໝູ່ໄປຫາເຫັດ ແລ້ວວ່າໄປຢຽບແປດເຂົາ ເຂົາປ່ອຍອີກເນາະພີ່ນ້ອງເນາະ. ເອົາຈີດເອົາສຽມໄປ. ໂດຍ. ມັນຕ້ອງຂຸດຢູ່ນຳແມ່ນຈີດພວກ. ແມ່ນເດ້ຫະ. ບໍ່ແມ່ນ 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 ຍາຍ ຈັກຍາຍໃຜເນາະ. ກິນເຂົ້າກິນນ້ຳແລ້ວບໍ່ມື້ນີ້? ກິນແລ້ວ. ຮະ? ກິນແລ້ວ. ຮຽບຮ້ອຍ. ກິນກັບຫຍັງເດ້ເນາະ? ແກງໜໍ່ໄມ້. ກັບແກງໜໍ່ໄມ້. ໂດຍ ໂດຍ. ແກງໜໍ່ໄມ້. ນ້ອງເນາະ ນີ້ບໍ່ກະເບື້ອງຕົວໃຊ້ໄດ້? ພີ່ນ້ອງເອີຍ ກະເບື້ອງຕົວພໍໃຊ້ໄດ້ພີ່ນ້ອງເອີຍ ຕົວນີ້ ຕົວນັ້ນບໍ່ໄດ້ໃຊ້ເນາະພີ່ນ້ອງເນາະ ມັນບໍ່ປານໃດ ຕົວນີ້ຍັງໂອເຄຢູ່ພີ່ນ້ອງເອີຍເນາະ. ອາດຈະພໍພີ່ນ້ອງເອີຍ ຫຼືວ່າບໍ່ພໍກໍປະມານເລັກນ້ອຍເນາະພີ່ນ້ອງເນາະ. ຕົວແບບພໍໃຊ້ໄດ້ແດ່ນີ້ພີ່ນ້ອງເອີຍເນາະ. ໄປໂອ້ໄປລົມກັບລຸງອາດເນາະພີ່ນ້ອງເນາະ. ຊິເຮັດແນວໃດກ່ອນບາດນີ້ ເພາະວ່າງົບກໍໝົດແລ້ວພີ່ນ້ອງເອີຍເນາະ ງົບທາງອ້າຍເພິ່ນກໍໝົດພີ່ນ້ອງເອີຍ. ສີມຸງກະເບື້ອງກໍບໍ່ມີຂໍ້ເກາະມັນເນາະພີ່ນ້ອງເນາະ. ເອົ້າ ສະບາຍດີເດີລຸງອາດເດີ. ສະບາຍດີເດີ. ໂດຍ ເປັນຈັ່ງໃດບັດນີ້ ຊິໄດ້ກໍ່ຫ້ອງນ້ຳກ່ອນບໍ່? ແລ້ວແຕ່ຊ່າງເພິ່ນມີຫຍັງເຮັດກໍເຮັດກ່ອນ ກໍເຮັດໄປກ່ອນ. ຖ້າບໍ່ພຽງເພິ່ນມາ. ຫຼັງຄານີ້ໝົດງົບແລ້ວບໍ່? ເບິດແລ້ວ ມັນຕັດຫຼັງຄາແລ້ວ ມັນກໍມຸງກໍມຸງບໍ່ໄດ້ ເພາະວ່າມັນບໍ່ມີຕະຂໍ. ຕະຂໍ ກໍກະເບື້ອງບໍ່ມີເນາະພີ່ນ້ອງເນາະ. ກັບ ກັບປັນລົມ ຕະປູ ຜ້າ ຕອກຂໍ. ໂດຍ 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 ຕະປູຫ້າ ຂໍ້ເກາະ ປັນລົມ ບໍ່ມີເນາະ. ບໍ່ມີ. ກະເບື້ອງນີ້ອາດຈະພໍບໍ່ເຈົ້າວ່າ? ບໍ່ພໍ ບໍ່ພໍ. ບໍ່ພໍບໍ່? ໄລ່ວັນລັບໄດ້ກໍ 65 65 ມັນໄດ້ແຄ່ 40 ປາຍ. ໄດ້ 40 ປາຍແຜ່ນບໍ່ນີ້ນະ? ແມ່ນ. ບໍ່ພໍກໍເລັກນ້ອຍເນາະພີ່ນ້ອງເນາະ. 14 ບໍ່? 14 ກໍເພີ່ມອີກ ເພີ່ມອີກ ຂ້າງລະສອງແຜ່ນເຄິ່ງ ເພີ່ມອີກຫ້າແຜ່ນກໍ 70 ພໍດີເນາະ ຍາວເນາະ. 70 ຂ້າງນີ້ກໍ ຂ້າງນີ້ກໍເພີ່ມສອງແຜ່ນເຄິ່ງ. 14 28 28 40 ປາຍ ເອົາອັນນັ້ນໄປແລ້ວ ຕົວນັ້ນມັນເຄິ່ງບໍ່ໄດ້ເດ້. ເຮົາເຄິ່ງ ສົມມຸດວ່າ 60 ເຮົາກໍໄດ້ເລື່ອນລົງມາ 20 ເຊັນ ເຮົາຕ້ອງໄດ້ 80. ຕັດກະເທີນບໍ່? ຕັດຖິ້ມແຜ່ນໜຶ່ງໄດ້ບໍ່? ໄດ້ຕັດເຄິ່ງບໍ່? ຕັດເຄິ່ງມັນບໍ່ເຖິງ. ບໍ່ເຖິງ ບໍ່ເຖິງກໍໄລ່ເຕັມ ໄລ່ເຕັມແຜ່ນ ໄລ່ເຕັມ 14 14 36 ແມ່ນບໍ່? 14 4 32 42 ຂ້າງລະ 42 ແຜ່ນ. ເບື້ອງໜຶ່ງບໍ່? ແມ່ນ. ມັນກໍຕົກຢູ່ 80 ປາຍພຸ້ນແຫຼະເນາະ. ແມ່ນ. 84. ແມ່ນບໍ່ຍາວ? ຮະ? 80 ປາຍ ເບື້ອງລະ 40 ປາຍເນາະພີ່ນ້ອງເນາະ ສອງເບື້ອງ ເບື້ອງລະ 40 ປາຍແຜ່ນພີ່ນ້ອງເອີຍເນາະ ກະເບື້ອງພີ່ນ້ອງເອີຍເນາະ. ມາພີ້ລຸງອາດ ມັນເປື້ອນຈ້າ ມັນຕົກລົງມາ. 14 14 34 ກັບ 12 12 42. ມີໃຜມາແລ້ວບໍ່ມື້ນີ້? ບໍ່ມີ. 42 ກໍ 84. 84 ແຜ່ນພໍດີ. ໂດຍ ໂດຍ ມື້ນີ້ວັນນີ້ເຂົ້າມາກໍບໍ່ໄດ້ຊື້ຫຍັງເຂົ້າມາພີ່ນ້ອງເອີຍເນາະ. ກໍລິ້ວລົງມາເລີຍເນາະພີ່ນ້ອງເນາະ. ບໍ່ມີໃຜເຂົ້າມາເລີຍມື້ນີ້. ບໍ່ມີ. ພັນໄຊກໍບໍ່ມາ. ບໍ່. ວານນີ້ເດ້ຊະ? ວານນີ້ມາຢູ່ ມາສອງຮອບ. ພັນໄຊສອງຮອບ ຜູ້ດຽວເລີຍ? ຜູ້ດຽວ. ໂດຍ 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 ກິນເຂົ້າກິນນ້ຳແລ້ວບໍ່ເຈົ້າ? ກິນແລ້ວ. ກິນກັບຫຍັງ? ແກງໜໍ່ໄມ້ວານ. ກິນແກງແຕ່ວານນີ້ພຸ້ນ. ເວົ້າແລ້ວກໍເນາະ ບ່າວເງິນງາມໄປທາງໃດເນາະມື້ນີ້ເນາະ? ໄປປູກໄປຕັດຫຍັງແຫຼະ ເຂົາໄປໃນປ່າ. ຕັດຫຍັງເກາະ? ຈັກໄປຕັດຫຍັງແຫຼະ ຖືພ້າ. ຕັດມານີ້ບໍ່ ຫຼືວ່າມີຄົນໃຫ້ເພິ່ນໄປຕັດ? ຕັດມາຢູ່ ມານີ້ແຫຼະ. ວ່າແປກຫູແປກຕາ ບ່າວເງິນງາມບໍ່ເຫັນມື້ນີ້. ຂາດຫຼາຍຢ່າງຢູ່ພີ່ນ້ອງເອີຍ ຂາດຫຼາຍຢ່າງຢູ່ ປູນກໍບໍ່ມີ ຊາຍກໍເບິດ ປູນກໍບໍ່ມີ ຊາຍກໍໝົດ ຫີນກໍໝົດເນາະ ຫີນແມ່ນບໍ່? ປູນຂຽວເຫຼືອຢູ່ 7 ສອບ. ທ່ານໃດເນາະທີ່ມີໃຈບຸນເນາະພີ່ນ້ອງເນາະ ຫຼືວ່າຢາກຊົດຢາກຊ່ອຍທາງລຸງອາດກະ ບ່າວນິວກໍຍິນດີພີ່ນ້ອງເອີຍເນາະ ຍິນດີຕ້ອນຮັບເດີພີ່ນ້ອງເດີເນາະ. ຕອນນີ້ບໍ່ພໍຫຍັງແດ່ລຸງອາດ? ເອົາທີ່ເຫັນໆກ່ອນເນາະ. ໂດຍ ໂດຍ. ກະເບື້ອງ ຂໍ ກະປູນ ຫີນ ຊາຍ. ໂດຍ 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 ບໍ່ພໍ ສ່ວນທີ່ບໍ່ພໍ ກະເບື້ອງກໍຄືຊິໄດ້ເຄິ່ງດຽວເນາະ ຍາວເນາະ. ກະເບື້ອງກໍບໍ່ພໍດອກ ກະເບື້ອງກໍໄດ້ 40 ປາຍ ກໍໄດ້ແຕ່ຂ້າງດຽວ. ໂດຍ. ເພາະວ່າທີແລກຫັ້ນວ່າໄລ່ໃສ່ວ່າຖືກຕັດເຄິ່ງຫັ້ນ ມັນຊິໄດ້ຫານໃສ່ກັນຄົນລະຂ້າງ. ບັດນີ້ຕັດເຄິ່ງ ຕັດກະເທີນ ບັດນີ້ມັນບໍ່ໄດ້. ມັນໄດ້ 60 ເດ້ 60 ບັດນີ້ກະເບື້ອງແມັດ 20 20 ເຮົາຫຍໍ້ລົງມາອີກ 10 ເຊັນ 12 ເຊັນ. ເດີນກາຍໄມ້ຫະບໍ່? ແມ່ນ. ມາຕັດມັນກະຍັງເຫຼືອຢູ່ 40 ຕັດອອກ 80 ຕັດອອກ 80. ກໍເລີຍຖືກໄລ່ເຕັມແຜ່ນເລີຍເນາະບັດນີ້ເນາະ. ແມ່ນ ຖືກໄລ່ເຕັມແຜ່ນເລີຍ ຖ້າຕັດອອກມີແຕ່ 40. ເວົ້າງ່າຍໆ ຄັນຖ້າວ່າຕັດໃຫ້ມັນໄດ້ເຄິ່ງ ໃຫ້ມັນວ່າແບບວ່າຫາງກະເບື້ອງມັນສັ້ນນະ ຫາງໃສ່ຄານມັນສັ້ນ ມັນກໍເລີຍບໍ່ງາມ ກໍເລີຍວ່າຕາມຊ່າງເພິ່ນໄລ່ມາ ໄລ່ເຜື່ອແລ້ວແຫຼະ ດີກວ່າບໍ່ພໍ. ທັງງົບທັງອ້າຍເພິ່ນກໍໝົດແລ້ວບໍ່ ລຸງອາດເພິ່ນແຈ້ງ? ເພິ່ນແຈ້ງວ່າເບິດແລ້ວ. ທັງບໍ່ສຽງກໍເບິດ ທັງບໍ່ຕຽງກໍເບິດ. ໂດຍ ບໍ່ສຽງເຫຼືອແຕ່ຄ່າຊ່າງບໍ່? ໂດຍ. ໂດຍ ໂດຍ ແລະປູນນີ້ແຫຼະກໍບໍ່ມີລະ ເຫຼືອປູນຂຽວຈັກສອບໜຶ່ງ? ເຈັດສອບ ປູນແດງສອບເຄິ່ງ. ເຫຼືອສອບເຄິ່ງ ປູນແດງເນາະ ເນາະ. ນີ້ແຫຼະ FC ອັນເຫັນເພິ່ນວ່າຈັ່ງຊັ້ນກະເຮັດຫ້ອງນ້ຳກ່ອນບໍ ຫຼືວ່າແນວໃດ? ກະນັ້ນແຫຼະ ໃຫ້ເພິ່ນເຮັດຫ້ອງນ້ຳກ່ອນ ພໍໄດ້ໃຊ້ໄປກ່ອນ. ແມ່ນ ເຮົາໄປອ່ານຄອມເມັນມື້ນະ ເພາະວ່າງົບບໍ່ພໍກໍເຮັດຫ້ອງນ້ຳກ່ອນ ກັບມຸງຫຼັງຄາວ່າເນາະ. ເປັນຈັ່ງໃດກະ ຫຼັງຄາກໍມຸງໄດ້ແຕ່ເຟື່ອງດຽວຫັ້ນແຫຼະ ພີ່ນ້ອງເອີຍ. ນັ້ນແຫຼະ ຂາດອີກເຟື່ອງໜຶ່ງ. ຄືແບບເພິ່ນວ່າຂາດແຕ່ເບື້ອງນີ້ແຫຼະ ມັນ ເພາະວ່າກະເບື້ອງທີ່ມີນີ້ໄດ້ແຕ່ເບື້ອງດຽວນີ້ພີ່ນ້ອງເອີຍເນາະ ແຕ່ເບື້ອງນີ້ບໍ່ໄດ້ພີ່ນ້ອງເອີຍເນາະ. ກ້ອງມືດບໍ່ ບໍ່ ພີ່ນ້ອງເອີຍເນາະ. ເອົາເນາະພີ່ນ້ອງເນາະ ຜູ້ຫຼັກຜູ້ໃຫຍ່ທີ່ມີໃຈເມດຕາເນາະພີ່ນ້ອງເນາະ ຫຼືວ່າໃຈບຸນເນາະພີ່ນ້ອງເນາະ ຫຼືຜູ້ໃຫຍ່ໃຈດີໝົດທຸກຜູ້ທຸກຄົນພີ່ນ້ອງເອີຍເນາະ. ຖ້າວ່າອີ່ຕົນສົງສານ ຫຼືວ່າແນວໃດກະ ຢາກຊ່ວຍຢາກຊ່ອຍຈັ່ງໃດກະ ບ່າວນິວກະຍິນດີເນາະພີ່ນ້ອງເນາະ. ພີ່ນ້ອງ ຍິນດີໝົດທຸກທ່ານພີ່ນ້ອງເອີຍເນາະ ຜູ້ໃດຢາກຊົດຢາກຊ່ອຍລຸງອາດເນາະພີ່ນ້ອງເນາະ ຜູ້ໃຫຍ່ທາງບ່າວນິວເນາະພີ່ນ້ອງເນາະ. ໄປ ເຂົ້າຮົ່ມນະ ໄປ. ໄປ ຈັກໜ່ອຍເລື່ອຍລະຕົກໃສ່ຫົວເຮົາເດີເນາະ ລຸງອາດເນາະ. ເປີດໄມກະເດີ ບ່າວຈິ ພີ່ນ້ອງເອີຍເນາະ ຫຼືວ່າສາຍາເງາະປ່າ ພີ່ນ້ອງເອີຍເນາະ. ແມ່ນແຫຼະ ຫາແຕ່ເຫັນໜ້າເຫັນຕາ ພີ່ນ້ອງເອີຍເນາະ. ວ້າໂຕ ໄປທາງໃດມາທາງໃດເດ້ເນາະ ບ່າວຈິເນາະ ບໍ່ເຫັນໜ້າເຫັນຕາເຫິງແລ້ວ. ມາແຕ່ຂຸດກົບ. ຂຸດກົບ. ໄດ້ຢູ່ບໍ່? ຍັງບໍ່ໄດ້ຢູ່. ບໍ່ເຫັນເພິ່ນຕັ້ງແຕ່ຂົນດິນພຸ້ນ ພີ່ນ້ອງເອີຍເນາະ ບ່າວນິວກໍໄດ້. ແມ່ນແຫຼະ ຫາແຕ່ເຫັນຕາເຫັນຕາເພິ່ນ ພີ່ນ້ອງເອີຍເນາະ. ບ່າວຈິຈາດ ພີ່ນ້ອງເອີຍເນາະ. ໂດຍ. ສາຍາເງາະປ່ານັ້ນເອງ ພີ່ນ້ອງເອີຍເນາະ. ໂອ້ ພີ່ນ້ອງເອີຍ ຫວາຍ ສາຍາເງາະປ່າໄດ໋ ຂອງແທ້. ຕັດກ່ອນ ຕັດນຳຫຼັງ ຕັດນຳຫຼັງເດ້ ເວລາມຸງກາຍເດ້ ເຮົາຈຶ່ງໄປຕັດ ກະເບື້ອງກາຍ ມັນຊຸດໃສ່ເອົາຢູ່ຫັ້ນ ຂອງແທ້ ບໍ່ຢາກຕັດກະເບື້ອງອີກນະ. ຕະກີ້ເຂົາເຮັດແບບນັ້ນ ຕະກີ້ຕັດແລ້ວມັນ ຕະກີ້ຕັດແລ້ວ ຕັດແລ້ວມັນບໍ່ເຖິງ ແລ້ວເຮົາໄດ້ຕັດກະເບື້ອງໃສ່ອີກເດ້. ແລ້ວເຮົາເຮັດມຸງເອົາກະເບື້ອງ ຊຸດກະເບື້ອງຕັດ ທີ່ສ່ວນຫຼັກເຂົາກໍຕັດຕົ້ນນັ້ນຕົ້ນນີ້ ຕັດແລ້ວກ່ອນ ແລ້ວເລີຍເນາະ ຊ່າງເນາະ ບັດນີ້ເນາະ ຫຼັງຄາເນາະ. ແມ່ນ ມີແຕ່ຖ້າແຕ່ມຸງ ຖ້າແຕ່ມຸງ ຖ້າແຕ່ຂໍ້ເກາະກັບກະເບື້ອງເນາະ. ແມ່ນ ກະເບື້ອງກໍບໍ່ພໍຫຼາຍພີ່ນ້ອງເອີຍເນາະ. ເຈົ້າ. ຂໍຕະປູ ປັ້ນລົມ ເພິ່ນ ຕ້ອງການດ່ວນເພິ່ນວ່າ ຕ້ອງການ ໃນໃຈກໍຢາກໃຫ້ໄດ້ໄວຫັ້ນແຫຼະ. ຖ້າວ່າໄດ້ໄວກໍດີເນາະລຸງອາດເນາະ. ເພາະວ່າເຮົາຍາມຝົນຍາມນີ້ເຮົາເຮັດວຽກກໍ ຍາກໜ້ອຍໜຶ່ງ ຍາກໜ້ອຍໜຶ່ງ. ໂອ້ ແລ້ວກໍ ແນມແລ້ວແລ້ວກໍໂອເຄເນາະ. ຢູ່ລຸ່ມເຮົາເຮັດວຽກກໍໄດ້ ເຮົາກໍ່ເຮົາຫຍັງ. ແມ່ນໆໆ. ຝົນຕົກກໍບໍ່ຢ້ານ ເຮົາໄດ້ຫຼັງຄາ ຍ່ອງໂລດເນາະ ຄະແນນວ່າໄດ້ຫຼັງຄາ. ແມ່ນ. ເປັນຈັ່ງໃດກໍຍ່ອງໃສ່ໂລດ. ເຮັດຕົວໃດຕໍ່ກ່ອນບັດນີ້? ເຮັດກໍ່ແລ້ວ ກໍ່ຫ້ອງນ້ຳກ່ອນເນາະ ແມ່ນ ກັບຂຸດວາງທໍ່ຫ້ອງນ້ຳເລີຍເນາະ ມື້ນີ້. ນຳຫຼັງກໍໄດ້ ນຳຫຼັງບໍ່? ມີແຕ່ເຮົາກໍ່ເພິ່ນກ່ອນ. ດິນນີ້ຂົນຢູ່ໃສນີ້ຮະ? ຢູ່ນີ້ໂລດບໍ່? ທາງຄົນວານ. ກໍ່ນຳເພິ່ນ ກໍ່ນຳເຈົ້າຂອງນາເພິ່ນ. ໂດຍ ໂອເຄແລ້ວເນາະຊະ. ຄັນບາດນີ້ບໍ່ເຈັບກະເພາະມາຂົນຊ່ອຍ ຄືຊິມ່ວນເມື່ອວານນີ້ເນາະ ພີ່ນ້ອງເນາະ. ສາມຄົນເມື່ອວານນີ້. ບໍ່ຈີດນຳບໍ່? ບໍ່ ມາແລ້ວກໍ ເຂົ້າ ຊ່າງເດືອນ ເດືອນ ຊ່າງໂຍນ ຊ່າງໂຍນ ແລ້ວກໍອັນນີ້ລຸງອາດ. ເຈົ້າຄືບໍ່ມາຊະ? ມາຢູ່ ແຕ່ວ່າຄານັ່ງເບິ່ງ. ມານັ່ງເບິ່ງ ຄາຫາຫອຍ ຄາຫາຫອຍ. ແມ່ນ. ຫາຫອຍ ຫາແນວບໍ່ຫາ ຫາຫອຍ. ແມ່ນແຫຼະ. ອ້າວ ຜູ້ຊ່າງງອນງາມມາແລ້ວພີ່ນ້ອງເອີຍ. ໄປຕັດໄມ້ລຳດຽວກໍເຫິງພໍແລ້ວພີ່ນ້ອງເອີຍ. ແມ່ນຜູ້ສາວດຶງເຂົ້າປ່າບໍ່ເນາະ. ເອົາ ຕອກໜຶ່ງກ່ອນ ເນາະ. ບັດນີ້ ບາດນີ້ກໍຊິໄດ້ຈົບຄລິບໄວ້ກ່ອນເນາະພີ່ນ້ອງເນາະ. ເປັນຈັ່ງໃດດຽວບາດນີ້ອັບເດດໃຫ້ເບິ່ງໃໝ່ເນາະພີ່ນ້ອງເນາະ. ແລ້ວບາດນີ້ອັບເດດໃຫ້ເບິ່ງເນາະພີ່ນ້ອງເນາະ. ຄລິບນີ້ບາດນີ້ກໍຊິຂໍຈົບຄລິບໄວ້ກ່ອນເນາະພີ່ນ້ອງເນາະ. ບາດນີ້ກໍບໍ່ມີຫຍັງເວົ້າຫຼາຍເນາະພີ່ນ້ອງເນາະ ນອກຈາກຄຳວ່າສະບາຍດີ ແລະ ສະຫວັດດີເດີ ໝົດທຸກໆຄົນເນາະພີ່ນ້ອງເນາະ. ສະບາຍດີ ແລະ ສະຫວັດດີເດີພີ່ນ້ອງເດີ.